Kanda Gojiza! Kanda Gojiza! La vie Gojiza! Chisongle! Oh! Dang long, we'll pierce you that. Dozongle! Dozongle! Chisongle! Olio! Olio! Olio!哎，爱你啊啦，奥利奥，别来啊，奥利奥，哎，爱你啊，宝贝，奥利奥，哦哦，这边，哎，爱你，哎，爱你，好啦。穿你啊，进来着，穿你啊，进来着，穿你，穿起，穿起。好好好。不勒嘿，穿你啊，穿你啊，都被变了着。怎么也不话过，怎么不露地少穿人，不露多嘛？这真那那几勒看嘛不呢？给，怎么也对，第一个接我那龙沙没？那个龙沙来比，嗯。阿罗地扫他了，撇得对，就下来扫你了。哈哈，亏那路呢，就路啥年的呢？阿罗地扫他了，是不？那么大年了，喏，阿拉讲，嗯，哎，他妈偏啥没？在那兜来没？ကျမရဲ့ဒီ coffee ထဲမှာ Germany collagen တထုပ်ထည့်ထားပြီးသားနော်အအေးထဲမှာလည်းထည့်ပြီးအစားအသောက်လည်းအဲ့လိုပဲစားရတယ်နော်ဒီငါလည်းစားပြရစီနော်ကြည့်နေတာကြည့်နေတာအာကျွေးတာတော့အိုက်တင်နဲ့ဒီလိုဘွားကိုတိဆောက်ထားတာဆိုတော့ဒီလိုပဲဖြတ်တန်းရမှာကို့ဘွားကိုကိုကဘလို့ဖောင်ဒေးရှင်းချရင်ဘလို့သွားရမှာကျင်းနဲ့ရမှာအစိုးကိုရွေးချယ်လိုက်တယ်ဆိုရင်အစိုးအတိုင်းသွားရမယ်အကောင့်ကိုရွေးချယ်ထားရင်အကောင့်ဖြစ်မှာပေါ့